དེ་རིང་ང་ཏང་གླེ་རྫོང་སེ་དམིགས་བསལ་དུ་ཧའུ་སིང་ཀོ་ལོ་ནི་ནང་མུར་ཚེ་ཀོ་ལོ་ནི་གཉིས་ཀའི་ནང་ཡོད་མཁན་ནི་པཱརཀ་གུན་ནི་ནང་ང་ཏེ་ནེ་མི་མང་སེ་ལུས་རྩལ་ལི་ཕི་ཡ་ཁམས་བདེ་དྲང་པོ་བོར་ཅེས་སི་ཕི་ཡ་ཨོ་པན་ཇིམ་ཡང་ན་ང་ཏང་པབ་ལིག་གི་ཕི་ཡ་ཚང་མའི་ཕི་ཡ་ཏེ་ནེ་ཨེག་སར་སའིཛ་ཅོ་ཅེས་སི་ཅ་ལག་མ་མང་པོ་ཞིག་དེ་རིང་ང་ཏང་ཧའུ་སིང་ཀོ་ལོ་ནི་པཱརཀ་ནང་མུར་ཚེ་ཀོ་ལོ་ནི་པཱརཀ་གཉིས་ཀའི་ནང་ང་བཙུགས་ཏེ་དེ་རིང་འགོ་འཛུགས་རྟེན་འབྲེལ་ཅོས་པིན། ཏེ་ནེ་ཀ་བོའི་ནང་ང་ཅ་ལག་ཧ་ལམ་16་16་ཡོད་དེ་ནོག། ཡང་འི་བོ་འབུམ་20་ནང་སྟོང་20འི་འགྲོ་སོང་ངི་ཀ་ང་ཏང་གྲུབ་སྟེ་ནོག། ཡང་འི་བོ་སུ་མི་ཞིག་གང་ང་ཏང་ལོ་ཆུང་ཕྲུ་གུ་ནེ་བཏང་སྟེ་ལོ་ཆེན་མོའི་རྒན་རྒོན་ཚག་པ་ལ་གཟུགས་པོའི་ཨེག་སར་སའིཛ་ཡང་ན་ལུས་རྩལ་ཅོ་ཅེས་སི་ཕི་ཡ་མ་ཕན་པོ་ནོག། ཀ་བོའི་ཀ་ནེ་ང་ཏང་གཟུགས་པོའི་རྩ་གུན་ལ་ཕན་ནེན་གཟུགས་པོའི་ཚིགས་གུན་ལ་ཕན་ནེན་སྐྱེད་པ་པིག་མོ་ཕན་ནེན། ཡང་འི་ཅོ་ཅེས་སི་དམིགས་ཡུལ་བོ་ང་ཏང་ལ་དྭགས་སི་ནང་ང་མི་མང་སེ་ཁམས་བདེ་དྲང་པོ་བོར་ཅེས་སི་ཕི་ཡ་མི་མང་སེ་ལུས་རྩལ་ལི་ཀ་ཤེད་བཏང་ཅེས་སི་ཕི་ཡ་ནོག། ཡང་འི་བོ་པའི་ལོཊ་པྲོ་ཇེཀ་ཙོགས་ལ་ང་ཏང་གོ་མའི་ཀ་འི་བོ་ཅོས་ཏེ་ནོག། ཡང་འི་པྲོ་ཇེཀ་གུན་དྲང་པོ་ལུས་སེན་ཅིག་ནང་ཏེ་ནེ་ཨིན་ན་ཙོགས་པོ་ང་ཏང་ལ་དྭགས་ཤམ་སྟོད་གཞུང་གསུམ་ནུབ་ར་ཀར་གིལ་ཟངས་དཀར་ཚང་མའི་ནང་ང་ཏེ་ནེ་ཡུལ་ལྗོངས་གུན་ནི་ནང་ཀ་རུ་ཀ་རུ་དགོས་འདོམས་ཡོད་དེ་གུན་ནི་ནང་ཁྱེར་ཅེས་ཨིན་ནོག། ཡང་འི་བོ་ལ་དྭགས་སི་ནང་ང་གོ་མ་ནང་ཅོས་ཏེ་ནོག། ང་ཏང་ལྡི་ལི་ང་ཏང་ཇམ་མུ་སྐྱོད་མཁན་ནི་ཕི་ལོག་ཡུལ་གུན་ན་ངེ་ཅེ་གཟིགས་ཏེ་ཡོད་འགྲོ། ལ་དྭགས་སི་ནང་འི་ཙོགས་ཤིག་དེ་རིང་གོ་མ་ནང་ཨིན་ནོག། ཡང་རེ་བ་ཅོ་ཨིན་འི་བོ་ལ་དྭགས་སི་མི་མང་ལ་མ་ཞབས་ཏོག་རྒྱལ་ལ་འགྲོ་ཨིན། ཐུགས་རྗེ་ཆེ།